ଆଜ୍ଞା ଜୁହାର, କବି ହିମାନ ବାଗ ୟୁଟ୍ୟୁବ୍ ଚ୍ୟାନେଲ୍ କେ ଆପଣମାନଙ୍କୁ ମୁଇଁ ସ୍ୱାଗତ କରୁଛେଁ। ତ ଆସୁନ୍ ଆଜ୍ଞା, ଆଜିର କବିତା ଶୁନମା, ମଦ ପିଇବାକେ ବାହାନା ଦରକାର। ତ ଇତାର ପୂର୍ବରୁ ଯେନ୍ ଆଜ୍ଞା ମାନେ ସବସ୍କ୍ରାଇବ୍ ନି କରବା, କରି ପକାଉନ୍, ଆଉ ସବସ୍କ୍ରାଇବ୍, କମେଣ୍ଟ, ସେୟାର କରବେ। ତ ଆସୁନ୍ ଆଜ୍ଞା, କବିତା ଶୁନମା, କବିତାର ନାମ ମଦ ପିଇବାକେ ବାହାନା ଦରକାର। ମଦ ପିଇବାକେ ବାହାନା ଦରକାର, ଇ କଥା ଜାନିଛନ୍ ସଭେ। ଆରେ ମଦ ପିଇବାକେ ତ ବାହାନା ନାଇଁ ଥିଲେ ଲୋକ୍ ଆର୍ ମଦ ନାଇଁ ପିତେ ନ କେଭେ। ମଦ ପିଇବାକେ ବାହାନା ଦରକାର, ଇ ବାହାନାଟା ତ ବେଶୀ ପ୍ରକାର। କେତେ ପ୍ରକାର ଆଜ୍ଞା? ପିଲାର ବିହା ଦିନେ ବୁଆ ତ ପିଉଛେ, ଆରେ କହୁଛେ ଖୁସି ଥି ପିଉଛେ ବୋଲୁଛେ। ପିଲାର ବିହା ଦିନେ ବୁଆ ତ ପିଉଛେ, ଆରେ ଖୁସି ଥି ପିଉଛେ ବୋଲୁଛେ। ଆରେ ବୁଆ ମଲା ଦିନେ ପିଲା ତ ପିଉଛେ, ଆରେ ଦୁଖୀ ଥି ପିଉଛେ ବୋଲୁଛେ। ଆରେ ବୁଆ ମଲାକେ ପରେ ମନ ବାଧୁଛେ ତାର, ମଦ ପିଇବାକେ ତ ବାହାନା ଦରକାର, ମଦ ପିଇବାକେ ତ ବାହାନା ଦରକାର। ଟୁକେଲଟେ ପିଲାକେ ପାଇଲା ଭଲ୍, ପିଲା ତାର ସାଙ୍ଗମାନକୁ ଦେସି ଭୁଜି। ଟୁକେଲଟେ ପିଲାକେ ପାଇଲା ଭଲ୍, ପିଲା ତାର ସାଙ୍ଗମାନକୁ ଦେସି ଭୁଜି। ଆର୍ ଯେତେ ଥିସନ୍ ତାର ସାଙ୍ଗ ଦୋସ୍ତି, ଆରେ ସବକେ ଆନସି ଖୁଜି, ଆରେ ସବକେ ଆନସି ଖୁଜି। ଆରେ ସେ ଟୁକେଲ ଦିନେ ଦେଲେ ଧୋକା, ଫେର୍ ପିଇବାକେ ପାଇସି ମଉକା, ପିଲା ଯାଏସି ବିୟର ବାର। ମଦ ପିଇବାକେ ତ ବାହାନା ଦରକାର, ମଦ ପିଇବାକେ ତ ବାହାନା ଦରକାର। ଗୋଡ଼ ହାତ ଦୁଖୁଛେ ବୋଲି ବାବୁ ମଦ ପିଉଛେ ଡେଲି। ଆରେ ପିଲା ଛୁଆର ବୁଆ ହେଇକରି ସେ ତ ମଦ ମଦ ଖାଲି ପିଉଛେ। ଆରେ ଭାତ ଶାଗ ନା ଖାଇ କରି ସେ ମଦ ମଦ ଥି ଖାଲି ଜିଉଛେ, ଆରେ ମଦ ମଦ ଥି ଖାଲି ଜିଉଛେ। ଆରେ ତାକେ ଯଦି କାଣା ହେଇଗଲେ ତାର ପରିବାର ହେବା ଛାରଖାର। ମଦ ପିଇବାକେ ତ ବାହାନା ଦରକାର, ମଦ ପିଇବାକେ ତ ବାହାନା ଦରକାର। ମଦ ଟିକେ ପିଇଲା ଉତାରୁ ମୂଷା ବି ଭାବସି ନିଜକେ ଗୁଟେ ବାଘ। ଆରେ ବାଘର ବି ହେତେ ନେଇ ଥିବା ଯେତେ ହେସି ତାର ରାଗ। ଗୁଟେ ଚାପଡ଼ ଥି ଯେ ଫଳ ଫଡ଼ାବା, ଆରେ ଗୁଟେ ଚାପଡ଼ ଥି ଯେ ଫଳ ଫଡ଼ାବା, ସେ ତ ରୁବାକ ଦେଖାସି ଜହ। ଆରେ ପାଉଚ୍ ଗୁଟେ ପିଇଲେ ବଲିଆର ଶାସି, ଆରେ ତାର କଥା ନି କହ, ଆରେ ତାର କଥା ନି କହ। ସେ ତ ମୋଟର ଗାଡ଼ିକେ ଭାବସି ଇଟା କାର। ମଦ ପିଇବାକେ ବାହାନା ଦରକାର ଆଜ୍ଞା, ମଦ ପିଇବାକେ ବାହାନା ଦରକାର। ଆରେ କିଏ କହେସି ଜିଇ ଥିଲେ ଜିବକା, ଆରେ ମରିଗଲେ ଛେତକା, ଯେତେ ପାଉଛ ଶିକାର ମଦ, ଖାଇଛ ଅତକା ଅତକା। ଏନ୍ତା ଦିନ ଜୀବନ ଥି ଆର୍ ନାଇଁ ଆସେ ବାର ବାର, ଏନ୍ତା ଦିନ ଜୀବନ ଥି ଆର୍ ନାଇଁ ଆସେ ବାର ବାର। ଆରେ ଇ ମଦ ପିଆ ଶିକାର ଖିଆ ଏଖା ଇ ଜୀବନର ସାର। ମଦ ପିଇବାକେ ତ ବାହାନା ଦରକାର, ମଦ ପିଇବାକେ ତ ବାହାନା ଦରକାର। ଆରେ ମଦ ପିଇବାକେ ପାଉଛ ଟଙ୍କା, ଘର ଚଲାବାକେ ତୁମର ପକେଟ ଭଙ୍ଗା। ଆରେ ପିଲା ଛୁଆକେ ଟିକେ ପଢ଼ା ତ ପାଠ, ତୁମେ ତ ମଦ ପିଇ ପିଇ କରୁଛ ନାଟ। ଆରେ କହୁଛ ମଦ ପିଇବାକେ ତ ଖୁଲିଛେ ଢାବା, ଆରେ ମଦ ପିଇବାକେ ତ ଖୁଲିଛେ ଢାବା, ଆମେ କାଏଁ ଯେ ହେମୁ ବାବା? ଇ ମଦ ପିଇବାକେ ତ ଲାଇସେନ୍ସ ଦେଇଛେ ସରକାର। ମଦ ପିଇବାକେ ତ ବାହାନା ଦରକାର, ମଦ ପିଇବାକେ ତ ବାହାନା ଦରକାର, ମଦ ପିଇବାକେ ତ ବାହାନା ଦରକାର। ଯାହା ଦେଖୁଛେଁ ତାହା ଲେଖ୍ଲି, ଯାହା ଦେଖଲି ତାହା ଲେଖ୍ଲି, ମୁଇଁ କବି ହେଇକରି ରେ, ଯାହା ଦେଖଲି ତାହା ଲେଖ୍ଲି, ମୁଇଁ କବି ହେଇକରି। ଯଦି ମୋର୍ ଟିକେ ଆଦେ ଭୁଲ୍ ଅଛେ ବୋଇଲେ ଆପଣମାନେ ମାଫ୍ କରିଦେବେ, ନିଜର ଭାବିକରି ଆପଣମାନେ ମାଫ୍ କରିଦେବେ, ନିଜର ଭାବିକରି। ଜୁହାର ଆଜ୍ଞା, ରହିଲି।